ମାମୁ ଦେଖି ପାରୁଛ ଦେଖୁଛ ମାରୁଛ ଏଇ ସର୍ପ ଛୁଆ ଗୁଡାକ କେମିତି ଚନ୍ଦା ଚନ୍ଦି ହେଇ ଜଳଘାଟ ମଧ୍ୟରେ ଖେଳୁଛନ୍ତି। ଯାତ୍ରା କାଳେ ସର୍ପ ଦେଖିଲେ ଅମଙ୍ଗଳ ଘଟେ ମାମୁ। ବାଟରେ ସର୍ପ ଦେଖିଲେ ରାସ୍ତାର ବିରାଡି କର୍ସ କଲେ ଗଛରୁ ଡାଳ ଭାଙ୍ଗି ପଡିଲେ ପଥରେ ଶୃଗାଳ ରଡି କଲେ ଅମଙ୍ଗଳ ଘଟେରେ ଭଣଜା। ତାହେଲେ କୁହ ମାମୁ ଏଇ ସର୍ପ ଛୁଆ ଗୁଡାକ କଣ କରିବ? ଭଣଜା ଶୁଣ କହୁଛି ଏ ସର୍ପ ଛୁଆ ମାନଙ୍କୁ ମାରି ନିଆଁ ଜଳେଇ ପଡେଇ ଦବା ସବୁ ଶୁଭ ହେଇଯିବ। ହଁ ମାମୁ ଠିକ କହିଛ। ଶୁଣ ରେ ଭଣଜା କହୁଛି କୁହନ୍ତୁ ମାମୁ କୁହ। କହୁଛି ଶୁଣ ଶୁଣ ଭଣଜା ଦୁର୍ଯୋଧନ ନାଗ ଛୁଆକୁ ସବୁ ମାରିଣ ବୁଝିଲୁ ଭଣଜା। ଏଇ ଶଳା ମାନଙ୍କୁ ମାରି ନିଆଁ ଜାଳି ପୋଡେଇ ଦେବାରେ ଭଣଜା ପୋଡାଇ ଦେବା ନିଆଁ ଜାଳିଣ। କାହିଁକି ଜଳ ଘାଟେ ଛନ୍ତିକା ତୁଆ ତୁଟେ ମାର ଭଣଜା ଦୁଷା ଆମ ଶତ୍ରୁ ଓଟେ ମାର ଭଣଜା ମାର ଶଳା କୁଟକୁଟା ମାର ଶଳା ମାର ଭଣଜା ଦୁଷା ଆମ ଶତ୍ରୁ ଓଟେ ସେ ମାରରେ ମାର ବେଗି ଯାଇଣ ପୋড়াই দেবা নিয়া জাড়িন জীবন খেল খেলিবু নাই সর্পতে বেচু ভাই মূর্খ জাতি সে সর্প তা কান জ্ঞান নাই বুঝিলু ভণজা এই শালা সর্প জাতি কিছু বিশ্বাস নাই মূর্খ জাতি সে সর্প তা কান জ্ঞান নাই মুসা খাইবে ঘরে পশিণ চাবিলে বিষ ঘটিব জাণ জীবন বুঝিলু ভণজা এমানଙ୍କୁ নিয়া জড়েই পড়েই দবা মারিকি আউ ভা বিচার কর নাই মার সে সর্প গুড়াকু ଛୁଆ ହଟି ଯାଅ ଜଳଗାଠରୁ ନଚେତ୍ ପ୍ରାଣ ଯିବ ଭାଇ ଦୁଶାସନ ଅଥେ। হইরে ଦେଖୁଛ କଣ ମାର ଏହି ସର୍ପ ଛୁଆ ଗୁଡାକୁ। হইরে ও কানিয়া মূর্খ সর্প গুড়াক জଳ ଘାଟକୁ ମହାରାଜା ଦୁର୍ଯ୍ୟୋଧନ ଆସିଛନ୍ତି ଗାଧେଇବା ପାଇଁ ଆଉ ତାଙ୍କରି ଘାଟରେ ତମେ ଖେଳ ଖେଳୁଛ। ମହାରାଜା ସେ କଣ ଆମ ଉପରୁ ବଡ ତାଙ୍କୁ ଆମେ ବାଟ ଛାଡ଼ିଦେବୁ। ସେ ଗାଧେଇଲେ କେତେ ନ ଗାଧେଇଲେ କେତେ ଡର ମାରୁଛି ତାହେଲେ ଘରକୁ ଫେରି ଯାଅ। ରେ ସର୍ପ ଛୁଆ ମରଣକୁ କଣ ତତେ ମିଠା ଲାଗୁଛେ? ହଁ ମିଠା ଲାଗୁଛି ଆଉ ଅଧିକ ମିଠା ତ ମାମୁ ଶଙ୍କୁନି ବୁଢାକୁ ମୋରାଇଲେ ରେ ବଣିଆ ମୋରାଇଲେ ମତେ ଯୁଆଡେ ଯାଉଛି ସିଆଡେ ମତେ ଆଶା କରୁଛନ୍ତି। ସେ ପାଣ୍ଡବାସୁର କହିଲା ମତେ ଚଟଣି କରିବ ବୋଲି ଆଉ ଏବେ ଇଏ କହୁଛି ମତେ ମିଠା ଲାଗୁଛି ବୋଲି। ମୁଁ କଣ ରସଗୁଲା? ଭଣଜା ଭଣଜା ସିଆଡେ ଯାଉଛି ମତେ ଆଖି ପକଉଛନ୍ତି ମତେ ଶଳା ମାନେ ନାଗ ଛୁଆ ଟେଣ୍ଡକା ମାନେ
মতে মতে মিঠা লাগছে বজেবি গোটে বাড়ি পুরা চেঙ্গা হেটুলি বুঝিল সহলা মানে ঠিক আছে আরে অনজা ଏ ଭଣଜା ମୁଁ ମଧ୍ୟ ମୁଁ ମଧ୍ୟ ମୋର ଏଇ ଠେଙ୍ଗାରେ ପିଟି ପିଟି ସାବାଡ କରିଦେବି ବୁଝିଲୁ ଆସ ରେ ନାଗ ଛୁଆ ଆସ ଛୁଆମାନେ ଆସ ଆସ କିଏ କିଏ ଅଛ ମୋ ସହିତ ଲଢ଼େଇ କର ଆସ ମୋ ସହିତ ଲଢେଇ କର ଦେଖୁଛି ମୁଁ ହେଲା ମୋ ଭଣଜା ଦୁସା କଥା ଛାଡ ମୁଁ ଶଳା ମାନଙ୍କୁ ମାରି ମାରି ପୁରା ସାବାଡ କରିଦେବି ରେ ମୂର୍ଖ ବୁଢା କିଏ ବୁଢା ବେ କିଏ ବୁଢା ମୁଁ ପୁରା ଭେଣ୍ଡିଆ ଦେଖୁନ ଶଳା ଏ ବାବା ରେ ଶଳା ଯୋଉ ରେଟରେ ମାରୁଛି ଭଣଜା ইয়ার মাଡ଼ ଖାଇଲେ ଇଏ ହେଇଯିବ ইয়ার ମାଡ଼ ଖାଇଲେ ମତେ ଭୀମର ମାଡ଼ ଖାଇଲା ପର ଲାଗୁଛି ରେ ଭଣଜା ଯେମିତି ଭୀମର ଗଦା ବସେ ନା ইয়াର ଗଦା ବି ସେମିତି ବସିଛି ମାମୁ ଦେଖୁଛ କଣ ଏଇ ନାଗ ଛୁଆମାନଙ୍କୁ ମାରି ନିଆଁ ଜଳି ପୋଡେଇ ଦବା ଠିକ ଅଛି ରେ ଭଣଜା ଚାଲ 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 ମାଡ଼ି ଚାଲ ମାଡ଼ି ଚାଲ तुमको लाज टे था रे भणजा तोर मंत्री मोर किसी काम को नहीं जुआड़े जाऊ तो सियाड़े खाली कुटकुटा माड खाऊ कुटकुटा माड केते माड आरे माड अधिक माड केतक माड ए भणजा माड खाई खाई मोर पेटीटा जागा नहीं रे भणजा हे माड माड गादा केते माड गोविंद चंद्र माड कुकुर कुतरी माड गाय गोर माड केते माड रे भणजा केते माड हे ए भणजा दुसा तू काहे की जन्म करछु मरि जाऊ नो खाली कहूँ भमामो देख तुम भणजा दुसार शक्ति केते तोर शक्ति कुआड़े गला तोला रो गला ना ऊपर रो गला रे मूर्ख गुड़ाक ई साप छुआ गुड़ाक मारी पारलो नाई कि मामो पारिब जे जाओ तुम रण कर कीटा करबु रे बाबा मुई हागाय मुताई हेबी कुटी लड़ाई करीबी रे रे राजा दुर्योधन दुस्सा कर्ण शकुनी आज तुमको माँ कालो भैरवी चरण बलिदान करीबी मोराइला रे भंजा सी पांडवासुर कहते तार पाक प्राण पणे बंशी आसिलु ए कौचे कुआड़े काली पाके बलि दब ए भणजा पूजले मोर मुंड रहिबो तो भणजा मामो जदि पूजी देले गंडिया मुंड अलगा ही जीव ए बाबा रे ए भणजा मते डर लागुछि रे मु मरी गली रे मुई मरी गली रे हे मां पाताल भैरवी एकाले तू प्रकट होई जासी मां आज ए माने को तो पाद तले बलिदान कर देबे मरी गली सते आसी केंती रे भणजा ए भणजा मते टिक लुचा रे ए भणजा मते झाड़ा लागुछि रे भणजा झाड़ा लागुछि भणजा दुसा तू टिक शक्तिशाली तोर पाक रहिबी मामू चुपचाप रे बस ए भणजा से काली केंती दूसरे भणजा मामू काली माने पूरा कला देखिए बने ये कुआड़े झाड़ा जीवी रे।